ዳለ ዲብ ህሌኩም ሰላመት ነትከበቶ ሓይሳም ወሓይሳት መታቅብላትና፣ ምን እሊ እንዴ አትሌነ ናይለ ሳዐት አክባር ክንቀድም እግልኩም ቱ። ከእሰልፍ ለዐባይ ርእሱ። ዮም እት መራክዝ ፍሑስ እባ ገብአ ለናይ ላቦራቶሪ መርመራታት ክልኦት መዋጥን ኮሮና ቫይረስ ረክበዮም። እት ሐጋት ለገብአት ፋዝዖት ዓፍየት ፍገሪት ትትረከብ ምኑ ህሌት። እት ምዴርያት ወራታት ሕፍዘት ማይ ወትርበት ልሰርገል ሀላ። መሓክም ኬንያ ዊልያም ሩቶ ክምሰል ተዐወተ ቀራር ሀበያ። ዲብ ቻይና በሳደፈ ርዕደይ ምድር ከሳር ክብድት ጀሬት። ወብሪጣንያ ርኢሰት ውዘራእ ሐዳስ ሐሬት። ርእስ አክባር ታብዖ ጸንሐክም፣ አዜ ህዬ ዲብ ተፋሲል አክባር እግል ንትዐዴ ቱ። ዮም እት መራክዝ ፍሑስ አቅሊም ምግብ እበ ገብአ ናይ ላቦራቶሪ ፍሑሳት ክልኦት መዋጥን ኮሮና ቫይረስ ክምሰል ረክበዮም ተአከደ። መሳክቦም ህዬ እንዳ ጀርመን ወዐዲ ቀይሕ ቱ። እብ አሳስ እሊ፣ ዓም ዐዳድላ ኮሮና ቫይረስ ለረክበዮም መዋጥኒን አስክ እለ 10,157 ባጽሕ ሀላ። 10,050 ምኖም እንደ ሐየው ለሳርሐው፣ 103 ለትወፈው፣ አርበዕ ህዬ አስክ እለ ሐን መራዐየት ለህለው ቶም። ውዛረት ዓፍየት፣ 5 ሰብተምበር ሰነት 2022። እት ምዴርየት ሐጋት ሰብ መቅደረት ዓፍየት እቦም ለልትሀየብ መሓደራት ወለገብአት ፋዝዖት ለትትሐመድ ፍገሪት ትትረከብ ምኑ ክምሰል ህሌት ሸርሐ። አትፋዝዖት ወላ ልትሐመድ ፍገሪት ትትረከብ ምኑ ክምሰል ህሌት ስካን እንደ ሸርሐው፣ ስካን እዳረት ደዋይሕ አትፋካይ እግል ኤሪና ዲብ ሀበው ሐብሬ፣ ዲብ ኩሉ ድዋራት ለዳለ መአሰሳት ዓፍየት እግል መትናፍዐት ምን በደማል ወዋቅት እንዴ አድሐነዮም፣ ክል አምዕል ለልሀዩቦም ቱ መሓደራት፣ ዲበ ለዐደ ወለኢለዐደ ሕማማት ለዐለ እግሎም ፈሀም ወፈዛዐት ክምሰል ዓበዩ አፍሀመው። መስኡል ዕያደት አትፋካይ ነርስ ሞልድ ስምኦን ገብረዮሃንስ ዲበ ሀበየ ሐብሬ፣ ክል አምዕል እግል መትነፍዐት ዲብ አግቡይ መትነፍዖት ደዋ፣ አስባብ ወመሻክል ለለዐደ ወለኢለዐደ ሕማማት፣ እተ ክምሰልሁመ አህምየት አድመዮት ዓፍየት ድዋር ለረከዘ መሓደራት ክምሰል ልትሀየብ እንዴ ሸርሐ፣ ፈሀም ሸዐብ ዲበ ለዐቤ ክምሰል መጽአ አብርሀ። እት አወላይት ክፍለት ሰነት 2022 ደሐን እም ወጅና 84 ምእታይት፣ ፍድኢት አጀኒት ዝያድ 86 ምእታይት ክምሰል በጽሐት ለሐበረ ነርስ ስምኦን፣ ዝያድ 93 ምእታይት ምን ስካን እዳረት ደዋይሕ አትፋካይ መትነፍዐት መዕያ ለአትመርሐ ነዳፈት ድዋር ጋብእ ክምሰል ሀለ ሸርሐ። እት ደንጎበ ህዬ ምስል ለህሌት ከረም ቅዝር ሕማም ጥጋዕ እግል ልትከረዕ ወሐን መራቀበት እግል እቴ፣ ናሙስያት እግል ልትናፍዖ፣ ዐመሲ ህዬ እግል ዓፍየተን ወዓፍየት ዐሉቀን ዲብ መአሰሳት ዓፍየት እብ ሰዳይት ሰብ መቅደረት ዓፍየት እግል ልትፈረጃ አትፋቀዳ። እት ምዴርየት ገልዐሎ ስካን እዳራት ደዋይሕ በዳ ወገልዐሎ ወራታት ሕፍዘት ማይ ወትርበት ሰርግሎ ህለው። ለሐድ 800 ነንሐር አዳም ሻርክ እቱ ለሀላ በራምጅ ዲብ ሸቅየት ጀሪፍ ወአስንዮት ሐጅዝ ለአረከዛ ቱ። ምዲር ምዴርየት ገልዐሎ አሰይድ መሐሙድ እብራሂም፣ ልሰርገል ለሀላ ወራታት ሐቆ ገንሐ፣ ምስል ስካን ዲባ ወደይ ህድግ ለከይዋ ፍገሪተ ሐቆለ ሐመዳ፣ እብ ለትወቀለ መትነዛም እግል ተአተላሌ ትላካ። ምሽተርከት ዲበ ሀበው ረአይ፣ ሰርጉሉ ለህለው ኬዋ እግል ትትዐወት እግል ልክደሞ ክምሰልቶም እንደ አከደው፣ ለሀለ እግሎም መጋድዕ ዘሪ ወብዕድ ሐል እግል ልርከብ ፋነው። እት አቅሊም ምግብ ምዴርያት አክርያ ወአበሻውል ዲብ ጋብሆት ጀራይም ወዐገብ ለረከዘ ህድግ ሸዐብ ወፖሊስ ዲብ ዮም 1 ወ4 ሰብተምበር ገብአ። እተ ህድግ ቃእድ ሳልሳይ መርከዝ ፖሊስ አቅሊም ምግብ ካፕቴን ሰለሙን አብርሃ፣ ዶር ምጅተማዕ ዲብ ጋብሆት ጀራይም ወዐገብ እግል ልዕቤ፣ ዓይላት እብ ዋዴሕ እግል ልህደጋ፣ ዋልዴን ህዬ አጀኒቶም እብ ሰዋልፍ ምጅተምዖም እግል ልትመርሖ እግል ልክደሞ ትላካ። ዕላቀት ፖሊስ ናይ ሽቁል ሰብ ሽርከታ ወሐብሬ ሻፍገት ምን ሸዐብ ዲብ ፖሊስ፣ እት ደማን አምን ወድዋር ለባቱ ዶር ዐቢ ክምሰልቱ ለሐበረ ካፕቴን ሰለሙን፣ ፖሊስ እምበር መዓወነት ሸዐብ ሽቅሉ እግል ልሰርግል ሰበት ኢቀድር፣ ዲብ ቃኑን ለሀለ ፈሀም እግል ልዕቤ እግል ልትከደም እቱ ክምሰል ወጅብ ሸርሐ። እተ ናይ ሰልፍ ስስ ወሬሕ ናይ እለ ሰነት ዲብ ሳልሳይ መርከዝ ፖሊስ ለአሰጀለ ጀራይም 174፣ ዐገብ ህዬ 189 ክምሰልቱ እንደ ሐበረ ካፕቴን ሰለሙን፣ ቃኑን ትራፊክ ለኬድያ 325 መኪነት፣ 23 እብ ከህረበት ለአሻቅያ ዐጀለት፣ 67 ዐጀለት ህዬ ክምሰል ጃዘያ አፍሀማ። ሙዲረት ምዴርየት አክርያ አሰይዳ ልያ በረኸትአብ እብ ጀሀታ፣ ወራታት ፖሊስ እግል መንፈዐት ሸዐብ ሰበት ቱ፣ ስካን ዲብ አንቀሶት ጀራይም መሻረከቶም ወፈህሞም እግል ለዓቡ ወሐብሬ ሻፍገት እግል ለሀቦ ትላኬት። ሙሽተርከት እተ ሀበው ረአይ፣ ለትነዘመ መሓደራት ፖሊስ ምስል ወክድ እት ለፈግር ክቱብ ወቅት ሓድር ፈሀም ሸዐብ እግል ልዕበ ለሰደ ሰበት ቱ፣ አተላላይ እግል ለህሌ እግሉ ትፋነው። ሳልሳይ መርከዝ ፖሊስ እግል ምዴርያት አክርያ፣ አበሻውል ወአርበዐት አስመራ ክድመት ለሀይብ። እት አቁርደት እግል ሕፍዘት ድዋር ወእብ ነቃስ ነዳፈት ለመጽእ ሕማማት ዐደዮ እግል ልትከራዕ፣ ስካን እብ መጃምዕ እንደ ትነዘመው ኬወ ሰርግሎ ህለው። ለምስል ሰብ ምህነት ዓፍየት ወሐርስ እንደ ተዓወነው ሰርጉ ለልህለው ወራት፣ ሕፍዘት ማይ ወትርበት ወጫጮት ለትትፋረ ዲብ ማይ ለጸበጥ አካናት ደፊን ወአንደፎት ለአትከምክም ክምሰልተ ምሽተርከት ሸርሐው። ለሽቅል ለነዘመው እብ ጀሀቶም፣ ሸሪከት ብነ ሰገን ለወዴተ እግሎም ሰዳይት እበ ሐምዴሆም ቀደመው። እት አቅሊም ግብለት በሐር ቀያሕ ምዴርየት አርዓታ ዲብ ሐልሐል ወዐዳይሎ ዲብ ምዴርየት ምግብ ደንካል ህዬ ዲብ ማብራ ወአፋምቦ ለዘልመት ዝላም ዲብ ማል ወንዋይ መደረት አጅሬት። ለብቆት ጠቢዐት ዲብ ማብራ ወአፋምቦ ዝያድ 300፣ ዲብ ሐልሐል ወዐዳይሎ ህዬ 62 ረአስ ምን አጣል ወአባግዕ ውሒዝ ነስአን ዲብ ሀላ፣ 18 ቤት ክምሰል ዋድቀያ ለአባጽሐተነ ሐብሬ አትአመረት። ከገድም ሓይሳም ወሓይሳት መታቅብላትና አክባር ቀበት ዐድ እትለ ትሙማም ህሌነ፣ ሐቆለ መትዐደይት ሙሲቀት እብ አክባር ካርጅ እግል ነአቅብለኩም ቱ። አክባር ካርጅ፣ ኬንያ። መሓክም ኬንያ ዲበ ሐልፈ ወሬሕ ኦገስት ዲበ ገብአ ሕርያን ረአሰት ናይብ ርኢስ ለዐለ ዊልያም ሩቶ ክምሰል ተዐወታ፣ ዮም 25 ሰብተምበር ናይ ደንጎበ ቀራር ሀባ። መሓከመት ዲበ ሕርያን ለጃገራ ራይላ ኦዲንጋ ፍገሪት ሕርያን አትባዳይ ክም ዐላ ዲበ እንዴ ሸካ፣ ጥርዓኑ ሐቆለ ቀደማ ለቀድየት ክልኤ ሳምን ትርእያ ክምሰል ጸንሐት ወዮም ናይ ደንጎበ ቀራራ ክምሰል ሀበት እተ ሸርሐ። እብሊ ህዬ፣ ዊልያም ሩቶ ሓምሳይ ርኢስ ኬንያ እንዴ ገብአ ለአትመጽእ ዮም 13 ሰብተምበር ቀሰም እግል ልክሬ ክምሰልቱ ተሐበራ። ወድ 55 ሰነት ዊልያም ሩቶ፣ ዲባ ዲብ ዮም 9 ኦገስት ለገብአ ሕርያን፣ 50.5 ምእታይት ሶት እንዴ ረክባ ክምሰል ተዐወተ መፈወድየት ሕርያን ኬንያ እተ ወክድ ለሀይ ክምሰል ሐበረት ለልትፈቀድ ቱ። ዊልያም ሩቶ ለሐልፈየ 10 ሰነት ናይብ ርኢስ ኬንያ እንዴ ገብአ ከድም ክምሰል ጸንሐ ተቃሪር ለሐብር። ዮም 5 ሰብተምበር ዲብ አቅሊም ሲችዋን ናይ ቻይና እበ ሳደፋ 6.8 ሬክተር ርዕደይ ምድር ከሳር ክብድት ክምሰል ጀሬት ወእብ ሰበብለ ብቆት ህዬ ምን ልውሕዶ 21 ነፈር ክምሰል ሞተው ተቃሪር ዲብ ለሐብር፣ ዲብ ማልማ ደማር ክብድት ክምሰል ጀሬት አፍሀማ። ለዕርዕደይ ምድር ሐቆ ሰነት 2013 ዲበ አቅሊም ሲችዋን ምነ ሳደፈት ብቆት ለአዳቀባ ክምሰልቱ ተቃሪር ለአፍህም። ለአቅሊም ብቆት ዕርዕደይ ምድር እብ ብዝሔ ምነ ትትርኤ ዲብ ድዋራት ቻይና ክምሰልቱ ልትሀደግ። እሊ ክእነ ዲብ እንቱ፣ ዮም 5 ሰብተምበር ዲብ ቅብለት ምፍጋር ጸሓይ አፍጋኒስታን ለሳደፈ 5.3 ሬክተር ዕርዕደይ ምድር ዲብ ማል ወአዳም ከሳር አጅራ። እበ ዲብ ባካት መዲነት ጀላል አባድ ለሳደፈት ብቆት አስክ ለሰማን ነፈር ክምሰል ሞተው ተቃሪር ዲብ ለሐብር፣ ብዝሓም ምክራዮም ድሊት ሰበት ኢህሌት ብዝሔ ለማይታም እግል ልወስክ ክምሰል ቀድር ተሐበራ። እት አፍጋኒስታን ዲበ ሐልፈ ወሬሕ ጁን እበ ሳደፈት ብቆት ዕርዕደይ ምድር ዝያድ 1000 ነፈር ክምሰል ሞተው ወዲብ ማልማ ደማር ክምሰል ጀሬት ልትፈቀድ። ካትበት ሕስር ካርጅየት ብሪጣንያ እንደ ገብአት ሸቄ ለጸንሐት ሊዝ ትራስ፣ ርኢሰት ውዘራእ ናይለ ዐድ እንደ ገብአት ክምሰል ተሐሬት ሸርሐ። ሊዝ ትራስ ርኢስ ውዘራእ ብሪጣንያ እንደ ገብአ ሸቅል አጸንሐ ወዲብ ሐልፋ ወርሕ ጁላይ ምን ሰልጠቱ እግል ልትከረ ለአቀረረ ቦሪስ ጆንሰን እንደ በደለት ርኢሰት ውዘራእ ጋበት ህሌት። እብሊ ህዬ ሊዝ ትራስ ምን ሰነት 2015 ርኢሰት ውዘራእ እግል ትግባእ ትትሐረል ህሌት፣ ራብዓይት ነፈር ሕዝብ ተሐፉዚ ብሪጣንያ ጋብአት ህሌት። ወለት 47 ሰነት ሊዝ ትራስ ዲበ መጽእ አምዔላት ሕኩመት ሐዳስ እግል ተአስስ መስኢት ሀላ። እትሊ ወክድ እሊ ዲብ ብሪጣንያ ሱዱፍ ለሀላ መሻክል እጅትማዕየት ወእቅትሳድ ሜርሒት ሊዝ ትራስ ተሐዲ ክቡድ እግል ልሳድፋ ምና ለአልአቀድር ጋራት ክምሰልቱ ልትሀደግ። ከሓይሳም ወሓይሳት መታቅብላትና አክባር እንደ አትማምና እንደ ኢንሳረሕ ምንኩም፣ አርእስ አክባር እግል ንድገም እግልኩም። ዮም እበ ገብአ ናይ ላቦራቶሪ ፍሑሳት ክልኦት መዋጥን ኮሮና ቫይረስ ክምሰል ረክበዮም ተአከዳ። እት ሐጋት ለገብአ አትፋዝዖት ዓፍየት ፍገሪት ትትረከብ ምኑ ህሌት። እት ምዴርየት ገልዐሎ ወራታት ሕፍዘት ማይ ወትርበት ልሰርገል ሀላ። መሓክም ኬንያ ዊልያም ሩቶ ክም ተዐወተ ቀራር ሀበያ። እት ቻይና ወአፍጋኒስታን እበ ሳደፈ ዕርዕደይ ምድር ከሳር ክብድ ጀሬት። ብሪጣንያ ርኢሰት ውዘራእ ሐዳስ ሐሬት። ከግድም ሓይሳም ወሓይሳት መታቅብለትና ለእግል ዮም ምሴት ዱሉይ ዐለ አክባር ዲብ እለ አትመማም ህሌና። ምስላ ተሌ በራምጃትና ምሴት በኪተት ንተምነ እግልኩም።